መጽሐፈ ነገሥት ቀዳማዊ ምዕራፍ 7። ወሐነጸ ቤቶ ሰሎሞን በ13 ዓመት ወፈጸመ ኵሎ ቤቶ። ወሐነጸ ቤተ በገዳም ውስተ ሊባኖስ 100 በእመት ኑኁ ወ50 በእመት ራኅቡ ወ30 በእመት ቆሙ። ወአዕማዲሁ ሠለስቱ ጾታ ዘዕፀ ቄድሮስ ወአርእስተ አዕማዲሁ እምዕፀወ ቄድሮስ ወጠፈሮ በቄድሮስ እንተ ላዕሉ። ወአዕማዲሁ 45 ወበ15 ጾታ ለለ አሐዱ ጾታሁ ወመሳክዊሁ ሠለስቱ ወይትሐጽ እምለፌ ወእምለፌ ወእምሕዋጽ ዲበ ምሕዋጽ ሠለስቱ ፍና። ወኵሉ ኀዋኅዊሁ ወራግዛቲሁ ወመድረካቲሁ ዘታሕቱ ወላዕሉ በበርብዕ ርብዕ ወበመሥልስት መሳክዊሁ ስቅሱቅ እስከ መልዕልት። ወገብረ ኤላመ ዘአዕማድ 50 በእመት ኑኁ ወ30 በእመት ራኅቡ ወኤላም በቅድሜሆሙ ወአዕማድ ግዙፋን ቅድሜሆሙ ወመንበረ ኤላምሂ ዘይኴንን ህየ። ወኤላመ ገብረ ለምኵናኑ ወአስተአኀዞ በዕፀወ ቄድሮስ እምላዕሉ እስከ ታሕቱ። ወቤቶሂ ዘይነብር ህየ በውስቴቱ ዐጸድ ዘየዐውድ አምሳለ ቅጽር ድኅረ ኤላም ወገብረ ኵሎ ከማሁ። ወቤተኒ ገብረ ለወለተ ፈርዖን ዘነሥአ ሰሎሞን ከመ ዝንቱ ኤላም። ወዝንቱ ኵሉ በእብን ግቡር ሥርግው ወግሉፍ ውስጡ ወአፍአሁ ወአፍአኒ እስከ ዐጸድ ዐቢይ ተሣረረ። ወእመሠረቱ በአእባን ክቡራት ዐበይት ዘዘ10 በእመት ወዘዘ8 በእመት ወእምላዕሉ አእባን ክቡራት እለ ዕሩያት አምጣኒሆን እለ ኮና ውቁራተ ወዕፀወ ቄድሮስ። ወዐጸድ ዐቢይ የዐውድ በሠለስቱ ጾታ በውቅሮ ወአሐዱ ጾታ እምዕፀወ ቄድሮስ ለዐጸደ ቤተ እግዚአብሔር ዘውስጥ ወለኤላመ ቤት። ወለአከ ሰሎሞን ወነሥኦ ለኪራም እምነ ጢሮስ ወልደ ብእሲት መበለት ወውእቱ እምነገደ ንፍታሌም ወአቡሁ ጢሮሳዊ ነሃቤ ብርት ወኬንያ ፍጹም ውእቱ ጠቢብ ወማእምር ወያአምር ኵሎ ግብረ ብርት። ወቦአ ኀበ ሰሎሞን ንጉሥ ወገብረ ኵሎ ግብራቲሁ። ወሰበከ ክልኤተ አዕማደ ዘብርት 18 በእመት ቆሙ ለአሐዱ ዐምድ ወአምጣን ዘየዐውዶ 12 በእመት ወግዘፉ 4 አጻብዕ ዘይትራከብ ላዕሌሁ ዕቀዱ ወከማሁ ለካልእኒ ዐምዱ። ወገብረ ክልኤተ አርእስተ ሎቶን ዘያነብሩ መልዕልተ አዕማድ ዘብርት ስብኮ ዘ5 በእመት ቆሙ ለአሐዱ ርእስ ወከማሁ ለካልኡኒ ርእስ። ወገብረ ክልኤተ ሰቅሰቀ ዘያነብር ውስተ አርእስተ አዕማድ አሐዱ ሰቅሰቅ ዲበ አሐዱ ርእስ ወካልኡ ሰቅሰቅ ዲበ ካልእ ርእስ ስድስቱ ለርእሰ አሐዱ ወስድስቱ ለካልእ ርእስ። ወገብሮሙ ከመ እንተ ላዕሉ ይሰቀሉ በክልኤቱ ሰሌዳተ ብርት ስቅሱቃነ ገብረ ዘይሰቀል ሰሌዳሁ መልዕልተ ሰሌዳ ወከማሁ ገብረ ለካልእ ርእስ። ወጽጌያተ ሳውሳን 400 ዲቤሆን ወ200 ሮማን ላዕለ አሐዱ ሰቅሰቅ ዘየዐውድ ኵለንታሁ በክልኤቱ ጾታ ወከማሁ ላዕለ አሐዱ 200 ሰቅሰቅ። ወርእሱ ለአሐዱ ዐምድ ዘቅድመ ኤላም 4 በእመት ወከማሁ ለካልኡ ዐምድ። ወአቀሞሙ ለክልኤቱ አዕማድ ለአሐዱ በየማነ ቤት ወሰመዮ ያቁም ወለአሐዱ ዐምድ በጸጋመ ቤት ወሰመዮ በለዝ። ወውስተ አርእስተ አዕማድ ገብረ ጽጌያተ ወተፈጸመ ግብረ አዕማድ። ወገብረ ባሕረ ዘብርት ዘ10 በእመት እምጽንፋ ወእምእስከ ጽንፋ ወክቡብ ዐውዳ ወኀምስቱ በእመት ቆማ ወኵሉ አምጣነ ዐውዳ 30 በእመት። ወመታግረ ገብረ ላቲ እምታሕተ ከናፍሪሃ እንተ ዐውዳ ዘየዐውዳ ዘ10 በእመት ማቄፌ ባሕረ ወክልኤቱ ጾታ ፊቃኤም ይሰበኩ በመስበኩ። ወገብረ ከንፈራ ከመ ከንፈረ ጽዋዕ ወበውስቴታ በቈሉ ጽጌያት ወግዘፋ ስዝር። ወአቀመ 12 አልህምተ መትሕታ ለይእቲ ባሕር ሠለስቱ ይኔጽሩ መንገለ መስዕ ወሠለስቱ ይኔጽሩ መንገለ ዓረብ ወሠለስቱ ይኔጽሩ መንገለ አዝየ ወሠለስቱ ይኔጽሩ መንገለ ጽባሕ ወዘባናተ ኵሎሙ እንተ ውስጥ ለመንገለ አረፍታ ወይእቲ ባሕር እምላዕሉ ዲቤሆሙ ወታገምር 200 ቀሱተ። ወገብረ 10 ሜኮኖታተ ዘብርት 40 በእመት ኑኃ ለአሐቲ ሜኮኖት ወርኅባ 40 በእመት ወ60 በእመት ቆማ። ወከመዝ ገብሮን ለሜኮኖታት ወአስተዳረጎን ወአስተናበሮን ወአስተአኀዞን ከመ ማዕገት በበይናቲሆን ወማእከሎን በኀበ ይትአኀዙ አናብስት ወአልህምት ወኪሩቤል። ወከመዝ ውስተ መአኀዛቲሆን እምታሕቱሂ ወእምላዕሉሂ አናብስት ወአልህምት ግብረ ኬሬ ሙራዱ። ወአርባዕቱ መንኰራኵራት ዘብርት ለለ አሐቲ ሜኮኖት ወመአኀዛቲሁ ብርት። ወአርባዕቱ ገበዋቲሆን ከመ አምሳል ዘመትሕተ ማዕከክ ወዕደው ውስተ ውእቱ መንኰራኵር ወእኁዛት በሜኮኖታት ወቆሙ ለውእቱ መንኰራኵር ለለ አሐዱ እመት መንፈቀ እመት። ወግብረቱ ለውእቱ መንኰራኵር ከመ ግብረተ መንኰራኵር ዘሰረገላት ወዕደዊሆሙ ወዘባናቲሆሙ ወኵሉ ግብሮሙ ስብኮ ወኵሉ አርባዕቱ መታክፍቲሆሙ ውስተ አርባዕቱ መኣዝኒሃ ለለ አሐቲ ሜኮኖት ወእኁዝ በሜኮኖታት ወመታክሊሃ ወመታክፍቲሃ ውስተ ርእሰ ሜኮኖት ወለርእሰ ሜኮኖት እመት ወመንፈቀ እመት ቆማ ዘክቡብ ዐውዳ ወላዕለ ርእሰ ሜኮኖታት ዕደዊሃ ወቀጸላሃ እምኔሃ ወአርእስተ ዕደዊሃ ይትአኀዝ ኀበ ይትራከብ ወክሡት አርእስተ ዕደዊሃ ወኀበ ተአኀዛ ኪሩብ ወአናብስት ወበቀልት ውስተ ገጾሙ ለኵሎሙ እለ ውስተ ዐውድ። ወከመዝ ገብረ ለ10ቱ ሜኮኖታት አሐዱ ግብረቶን ወአሐዱ አምጣኖን ለኵሎን። ወገብረ 10 ኬጥሮጋውሎሳተ ዘብርት ወያገምር አሐደ ኬጥሮጋውሎሳተ 40 ወያገምር 40 በመስፈርተ ኩዒስ ወይመልእ ወለለ አሐቲ ሜኮኖት አሐቲ ኬጥሮጋውሎስ ወከማሁ ለ10ቱ ሜኮኖታት። ወአንበሮን ለ10ቱ ሜኮኖታት እምገቦ ቤት ዘጸጋም ወለባሕርሰ አንበራ እምገቦ ቤት ዘየማን ጽፋዊ ዘመንገለ አዜብ። ወገብረ ኪራም ጻሕራተ ወኮኮማናተ ወፍያላተኒ ብዙኃነ። ወፈጸመ ኪራም ገቢረ ኵሎ ግብረ ዘገብረ ለንጉሥ ሰሎሞን ዘውስተ ቤተ እግዚአብሔር አምላኩ። ወአዕማደ ክልኤተ ወአርእስቲሆን ለአዕማድ ክልኤቱ መልዕልተ ክልኤሆን አዕማድ። ወሰቅሰቀ ክልኤተ ዘያነብር ዲበ ክልኤሆን አርእስተ አዕማድ ዘዲበ አዕማድ። ወጽጌያተ ሮማን 400 ውስተ ክልኤሆን ሰቅሰቅ ወበክልኤቱ ጾታ ለለ አሐዱ ሰቅሰቅ ዘዲበ ክልኤሆን አርእስት ዘአዕማድ ዘመልዕልተ ክልኤሆን አዕማድ። ወሜኮኖታተ 10 ወ10 መሳፍርተ ኬጥሮጋውሎሳተ ለ10ቱ ሜኮኖታት ወባሕረ አሐተ ወ12 አልህምተ መትሕተ ባሕር ወጻሕራተ ወኮከማናተ ወፍያላተኒ ወኵሎ ንዋያተ ዘገብረ ኪራም ለንጉሥ ሰሎሞን ለቤተ እግዚአብሔር ዘብርት ሰንጐቅ። ወአልቦ መድልዎት ለዘተገብረ ዝንቱ ኵሉ ግብር እስመ ብዙኅ ውእቱ ወአልቦ ኍልቍ ለመድልዎቱ ለውእቱ ብርት። ወቤት ዘኀበ ዮርዳኖስ ሰበኮ በኀበ ግዘፉ ለምድር በማእከለ ሰኮት ወማእከለ ሴይራ። ወገብረ ሰሎሞን ኵሎ ንዋያተ ለቤተ እግዚአብሔር። ምሥዋዕ ዘወርቅ እንተ ዲቤሃ ይሠርዉ ኅብስተ ቍርባን ወመራናታተ ኀምስቱ እምየማኑ ወኀምስቱ እምፀጋሙ ቅድመ ዳቤር ዘወርቅ ጽሩይ ተቅዋማቲሆን ወመሃትዋቲሆን ወበዘያሴንይዎን ዘወርቅ ወማዕጹቲሆን ወግምያቲሃ ወጽዋዓኒ ወመዳምሃኒ ወመጣብሐኒ ወአጽሕልተኒ እምወርቅ ጽሩይ። ወኆኅተ ቤትኒ ውሳጤ ዘቅድስተ ቅዱሳን ወማዕጾተ ጽሕርትኒ ዘወርቅ። ወተፈጸመ ኵሉ ግብሩ ዘገብረ ሰሎሞን ለቤተ እግዚአብሔር። ወአብአ ሰሎሞን ቅድሳተ ዳዊት አቡሁ ወኵሎ ቅድሳቶ ዘወርቅ ወዘብሩር አብአ ውስተ መዝገበ ቤተ እግዚአብሔር።